ଆସୁଛି, ତୁ ଗଲୁ ଗଲୁ ସବୁ ରୋଷେଇ ବାସ ସାରି ଦେଇ ସଜବାଜ ହେଇ ନୂଆ ବୋହୂ ବେଶରେ ରେଡି ହେଇଯିବୁ। ଆସିଲା ଲୋ ନାନୀ ଆସିଗଲା, ଆସିଲା ଲୋ ଭାଇ ଆସିଗଲା, ଧଡ଼ଧଡ଼ିଆ କମ୍ପାନୀର ଡାଲି ବରା, କଣା ବରା, ଦହି ବରା, ହିଟ୍ ଆଳୁ କଷା ଘୁଗୁନି, ହରେକ ମାଲ 1 ଟଙ୍କା। ଖାଇଯା, ଯା ଖାଇଯା, ଯା ବହି ନେଇଯା। ବରା କି ବରା? ଏ, ମଉସା, ମୁଁ ଖାଇମି ବରା, ମତେ ଗୋଟେ ବରା ଦେ, ମୁଁ ଖାଇମି। ମଉସା, ମତେ ହେନେ ଗୋଟେ ବରା ଦେ, ଖାଇମି, ଖାଇମି, ଦେ ବରା। ଆରେ ରେ ରେ, ଆସିଗଲୁ ନା ବେ ମୋ ବାକି ଗରାଖି। ହଇବେ ଟୁଙ୍ଗୁରୁ, ଆଜି ନଗଦ କାଲି ବାକି, ପଇସା ଦେ, ଜିନିଷ ନେ। ହଉ, ହଉ, ମଉସା, ଟିକେ ରହିଥା, ରହିଥା ଟିକେ। ମୁଁ ଯାଇକରି ମୋ ମା ପାଖରୁ ପଇସା ନେଇକରି ଆଉଛି। ମା, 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 କୁଆଡ଼େ ଗଲୁ? ମତେ ପଇସା ଦେ, ବରା ଆଣିଛି ଧଡ଼ିଆ ମଉସା, ମୁଁ ବରା ଖାଇମି। ମା, ମତେ ପଇସା ଦେ। ପଇସା ବୋଲେ କିରେ ଟୁଙ୍ଗୁରୁ, କେନ୍ତା କି ବରା ଖାଇମି, ବରା ଖାଇମି ହଉଛି କି? ଏଇ ହେନେ ପରା ବେଲେ ପଖାଳ ଭାତ ଖାଇ କରି ଗଲୁ, ସାଙ୍ଗେ ସାଙ୍ଗେ ତୋର ପେଟର କିଏ ବୋହି ନେଇଗଲା? ପଲା, ପଲା ଏଠୁ, ମୋର ପାସେ ପଇସା ପତ୍ର କିଛି ନାଇଁ ନା। ଆସିକରି କହିଲା କଣ ନା ବରା ଖାଇବି। ମୁଁ କିଛି ଜାଣିନି, ତୁ ମତେ ପଇସା ଦେ, ମୁଁ ବରା ଖାଇମି। ତୁ ଦେ, ମୁଁ କିଛି ଜାଣିନି, ତୁ ପଇସା ଦେ, ଦେ, ଦେ ମା, ଦେ, ମତେ ପଇସା ଦେ। ତୋତେ ହେନେ ଆଉ ପାରି ହେବ ନାହିଁ। ଯୋଉଠୁ ଦୁଇ ପଇସା ରୁଣ୍ଡେଇ ସାଉଁଟି କରି ରଖିଲି, ସବୁ ତ ତୋରି ପିଛେ ଗଲା। ନେ, ନେ ଏଇ 5 ଟଙ୍କା, ନେଇକରି ଏଠୁ ଯା, ମୋର ମୁଣ୍ଡଟାକୁ ଆଉ ନାଇଁ ଖରାପ କର। ଏ, ମୁଁ ଆଜି ବରା ଖାଇମି, ବରା ଖାଇମି। ଏ, ମଉସା, ମଉସା, ମୁଁ ବରା ଖାଇମି। ହଁ, ଟି, ଟି, ଟି। ହଁ, ଖାଇଯା, ଖାଇଯା, ପେଟ ପୁରା ଖାଇଯା। ଆଜି ହେନେ ତୋର ଲଢ଼େଇରେ ତୋର ସବୁ ବଳ କାଇଦା ସବୁ ଦେଖେଇବୁ। ଟୁଙ୍ଗୁରୁ, ଟୁଙ୍ଗୁରୁ, ବାବା, ମାଣେ ଚାଉଳ ନେଇକରି ଆସିଲୁ। ମା, ମା, ବୁଆ କହିଲା ଚାଉଳ ଦେ, ତାର ଗଞ୍ଜା ଖାଇବ। ଦେ, ଦେ, ଶୀଘ୍ର ଚାଉଳ ଦେ। କେନ୍ତା ଲାଗି ବାପ ପୁଅ ଦୁଇଟା ସେ ବେକାରିଆ କାମରେ ଲାଗିଛ କହିଲ? ଚାଉଳ ଫାଉଳ କିଛି ନାଇଁ ନା। ପଲା, ପଲା ଏଠୁ। କିସା କହିଲୁ? ନାଇଁ ନା, କିସା କହିଲୁ? ମୁଇଁ ହେନେ ବେକାରିଆ କାମରେ ହାତ ଦଉଛି? ବା, ଲଢ଼େଇ କରି ମଲା କୁକୁଡ଼ା ସିନା ଆଣିଲେ ତୋର ପାଟିରେ ଟିକେ ମାଂସ ଝୁଳା ବାଜିବ। ବା ଟୁଙ୍ଗୁରୁ, ସେ କଣ୍ଟ୍ରୋଲ ଚାଉଳରୁ ବେଲେ ଖଣ୍ଡେ ନେଇ ଆସିଲୁ। କିଛି, କିଛି ନାଇଁ ନା। ଘରେ ଭାତ ଖାଇବାର ଲାଗି ଚାଉଳ ନାଇଁ, ଏଠି ଚାଲି ଆସିକରି ମାଗିଲେ ଗଞ୍ଜା ଖାଇବ। ପଲା, ପଲା ଏଠୁ। ବାପା ପୁଅ ଦୁଇଟା ମୋର ମୁଣ୍ଡଟା କର ନାଇଁ ଖାଅ। ଥାଉ, ଥାଉ, ତୁ ଏତେ ରାଗ ନା। ଟୁଙ୍ଗୁରୁ, ଗଞ୍ଜାଟାକେ ଧରିଲୁ, ହାଟକୁ ନେଇକରି ଯିବା। ଯା ରେ ଟୁଙ୍ଗୁରୁ ଯା। ତୋର ବୁଆର ସାଙ୍ଗେ ଗଞ୍ଜା ଲଢ଼େଇ କରିବୁ, ବଗ ମାରିବୁ, ମାଛ ଧରିବୁ। ପାଠ ସାଠ ପଢ଼ିବାର ନାଁଟାକେ ତ ନାଇଁ ଧଇଲୁ। ଯା, ତୋର ବୁଆର ସାଙ୍ଗେ ମୂର୍ଖ ହେଇ ବୁଲିବୁ, ଯା। ବୁଆ, ବୁଆ, ଚାଲ, ଚାଲ, ଗଞ୍ଜା ଲଢ଼େଇ କରତେ ଯିବା। ଚାଲ, ଚାଲ, ଚାଲ। ସାଉଁଳି, ମୋ ମାନ ମହତ ରଖିବେ ସାଉଁଳି। ତୋରି ପାଇଁ ପରା ମୁଁ 10 ଗୁଣ୍ଠୁ ଜମିର ଧାନ ବିକ୍ରି କରିଦେଇଛି। ସେ ଯୋଉ ସୁକୁରାମର କୁକୁଡ଼ାକୁ ଗୁଣ୍ଡେଇ ଗୁଣ୍ଡେଇ ଚିତେଇ ପେଟେଇ ଉଡ଼ି ଉଡ଼ି। କାଳୁ, ତୁ ତ ହେନେ ମୋର ସବୁ ବିପିଏଲ ଚାଉଳ ଗୁଡ଼ା ଖାଇଲୁ। ଖା, ହେନେ ମୋର ମନ ଦୁଃଖ ନାଇଁ। ବରଂ ଇଲେକ୍ସନରେ ସରପଞ୍ଚ ନ ଜିତୁ, ତୁ କିନ୍ତୁ ଧଡ଼ିଆର ଫଡ଼ିଆଟାକୁ ପଡ଼ିଆ ଭିତରୁ ଘିତି ଆସିବୁ। ମାର, ମାର ସାଉଁଳି, ମାର, ମାର, ଉଡ଼ି ଉଡ଼ିକି ମାର, ଉଡ଼ି ଉଡ଼ିକି ମାର, ପେଟେଇ ପେଟେଇ ଚିତେଇକି ମାର। ମାର, ମାର କାଳି, ଫଡ଼ିଆ ଟେକିକି ମାର, ଆଣ୍ଠେଇକି ମାର, ପେଟେଇକି ମାର, ଛାଡ଼ିବୁନି, ମାର, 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 ମାର। ମାର, ମାର ସାଉଁଳି, ମାର, ମାର, ଉଡ଼ିକି ମାର, ଉଡ଼ିକି ମାର, ଉଡ଼ିକି ମାର। ହଁ, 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 ବାସ୍, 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 ସେଇଭଳିଆ ମାର, ସେଇଭଳିଆ ମାର, ସେଇଭଳିଆ ମାର। ମାର, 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 ପେଟେଇକି ମାର, ପେଟେଇକି, ଶୋଇ ପଡ଼ ବେ ନହେଲେ। ଆରେ ରେ ରେ ରେ, ପଳେଇଗଲା ରେ, ପଳେଇଗଲା ରେ, ମୋ ଗଞ୍ଜାଟା କଣ ପଳେଇଗଲା ରେ। ଧରି ପକା ରେ, ଧରି ପକା ରେ, ମୋ ଗଞ୍ଜାଟାକୁ ଟିକେ ଧରି ପକା ରେ। ଇଲୋ ମାଲୋ! ମା ଖାଇଲା ଲୋ! ଧର, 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 ଏଇ ଗଞ୍ଜାଟାକୁ ଧର, ଖୁପି ଦେଲା ଲୋ, ଖୁପି ଦେଲା ଲୋ, ଖୁପି ଦେଲା ଲୋ। ଆରେ ରେ ରେ ରେ, କୁକୁଡ଼ାଟା ଏଇଠି ପଶିଗଲା ରେ। ଧର, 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 ଧର ତାକୁ। ମଉସା, ତୋର କୁକୁଡ଼ାକେ ମତେ ଦେ। ତୋର କୁକୁଡ଼ା ଡରିକରି ପଳେଇଲା ମାନେ ସେ କୁକୁଡ଼ା ହଉଛି ମୋର। ଥାଉ, ଥାଉ ବେ ହାଣ୍ଡିଆ ବାଲା, ଫୁଟାଣିଆ କଥା ଆଉ ଗପନି। ଗଞ୍ଜାଟା କଣ ମରିଛି କି? ଚାଲୁନୁ, ଆଉ ଥରେ ଲଢ଼େଇ କରିବା, ଚାଲୁନୁ। ମୁଇଁ କାଣା କିଛି ମନା କନି? ନେଇକରି ଆ ପଡ଼ିଆ ଭିତରକୁ, ଆ ତୋ ଗଞ୍ଜାକୁ। ମାର, ମାର ସାଉଁଳି, ମାର, ମାର, ଉଡ଼ି ଉଡ଼ିକି ମାର, ଉଡ଼ି ଉଡ଼ିକି ମାର, ପେଟେଇ ପେଟେଇ ଚିତେଇକି ମାର। ଆରେ ରେ ରେ ରେ, ମୋର ଗଞ୍ଜାଟା କଣ ଶୋଇଗଲା? କଣ ମରିଗଲା କି? ବୁଆ, ବୁଆ, କୁକୁଡ଼ାଟା ମରିଗଲା, ଆମେ ଜିତିଲେ, ଆମେ ଜିତିଲେ, ଆମେ ଜିତିଲେ, କୁକୁଡ଼ା ଆଜି ଜିତିଗଲେ। ଟୁଙ୍କୁରା, ଧର ସେ ଗଞ୍ଜାକୁ। ଆଜି ମାର୍କେଟରୁ ଗୋଟେ ଭଲ ଇଞ୍ଜିନ ଅଏଲ ନେଇକି ସେ କୁକୁଡ଼ାକୁ ଭଲ ଝୋଳ କରିବା। ରହ ବେ ହାଣ୍ଡିଆ ବାଲା, ବେଶୀ ଝୋଳ ଖାନା ବେ, ପାଟିରେ ଲାଗିଯିବ। ଯାଉଛୁ।